पवन ए पवन रे सी डालरे कुनी कुनी फूल करी फुटी होई मोर टंगर चिल बोइला हां कि सुंदर जमाई लागत नहीं पवन हालती मां पुष्पर पुष्पित होई बासा चौटी जावत चिल बोइला हालो हेले बोइला ए जी मां कि चिचनाइती भ्रमण करबा हां तापर चल जीवा घर कुलो हेले जी मालो हां देखो आमाय फुला जनरी नाना जाति फुले फुटी बाबासना को जाउती गा मा कई दाउछि हां ले बोइला हेले ए जी मां कथा रछि परा फुला फुटीबा फुला परे भ्रमर बसिबा तबे जाइति ना फल फलिबा हां हेले बोइला जे मालो तू माने कोन कहबा को चाहछलो ए जी मां हां सतरे तुणीबा हुआ काले तुणालो कहि जाओ सुला जाई कालिया में खेला सतरा अरे हे काला राजे मां बिहार भतारा आ दुई दिन करा चाली जीवा तुमार सासु घरा किछि भी बुझी पारनी लो ए जे मा आमे चारि जण संग नालो हां लो तुम बयसर कथा कह दुछलो मो बयसर कथा हां सत कहचे बोइलो हां जे मा आगो कछि ए जे मा हां आगो कॉल पछलो मन देखि सुनिबो ठीक अछि तुम माने कह जाओ मो मन धर देखि सुनिछले बोइलो हालो कुह ए जे मा हां जे माले कहि जाओ लो जो तू बता
ମୁଁ ତୁମମାନଙ୍କୁ କେତେ ଥର କହିବିଲ କହୁଛି ନା ସେ ଚନ୍ଦନ କଥା ପାଇଁ ଛିରି ମାରୁଛି ଏ ଯେ ମା ହଁ ସତରେ ଚନ୍ଦନ ହେଇକି ଆଉ ବୋଧେ କି ହେଇଥିବ କିଲୋ ନାଇଲ ସେ ଚନ୍ଦନ କଥା ପାଇଁ ଛିରି ମାରୁଛି ତୁମେ ସତ କହୁଛ ତୁ ଦେଖୁଥିବୁ ନା କରୁଥିବୁ ନା ଚନ୍ଦନ ଲାଗିଲେ ବୁଝାର ବାରେ ତୁ ଦେଖୁଥିବୁ ନା କରୁଥିବୁ ନା ଚନ୍ଦନ ଲାଗିଲେ ବୁଝାର ମନ କଥାକୁ ଭାବି ପାରିଲେ ବୋଉଲ ହ୍ୟାଲୋ ହେଲେ ବୋଉଲ ଏ ଯେ ମା ଏଇ ପବନରେ ଆସି ମତେ ଖେଳଟିଏ ମନେ ପଡ଼ିଲା କି ଖେଳ ଲୋ କି ଖେଳ ଏ ଯେ ମା ହଁ ପିଲାଦିନ ତ ଅନେକ ଖେଳ ଅଛି ଲୋ କି ଖେଳ କହିଦି ପାରିବ ପଡ଼ୁନି ଏ ଯେ ମା ହଁ ନା ଲୋ ପିଲାଦିନ ତ ଅନେକ ଖେଳ ଅଛି ଲୋ କି ଖେଳ କହିଦି ପାରିବ ଲୁଚକାଳି ଖେଳିଲେ ବୋଉଲ ଏ ଯେ ମା ହଁ ଏଥର ଠିକ ମନେ ପଡ଼ିଲା ଲୋ ଯୋଉ ଛୋଟ ବେଳେ ଲୁଚକାନି ଖେଳିଥିଲୁ ହଁ ଖେଳିବା ଖେଳିବା ହ୍ୟାଲୋ ଠିକ ଅଛି ଆସ ଆମେ ସେଇଠି ଯାଇକି ଖେଳିବା ଲୋ ବୋଉଲ ହ୍ୟାଲୋ ଆସ ଆସ ଆମେ ଖେଳିବା ଖେଳ ମକର ବୋଉଲ ସାଥି ସାଥି ଆମେ କହିଲ ମେଲା ମକର ବୋଉଲ ଲତା ଗହଲାରେ ଖେଳିବା ଲୋ ସାଥି ମନ ହେଲାଣି ଚଞ୍ଚଳ ଗୀତ ଗାଇ ଆମେ ନାଚିବା ଗାଇବା ଡାକୁଛି ଝରଣା ଫୁଲ ବୋଉଲ ଧୀରେ ବୋଉଲ ଶୁଣ ମକର ଆସ ଆମେ ଖେଳିବା ଖେଳ ମକର ବୋଉଲ ସାଥି ସାଥି ଆମେ କହିଲ ମେଲା ମକର ବୋଉଲ पवन काने देहु अछि को कोई नी डाकुची आस आगो प्रिय सही तारी डाकु अछि की फुलरा साथी हे केरी बाबू मो प्रिय सदन मो बिकुआरी तो बिकुआरी कौसे करी फुला आजल बोला चल मम्मी से करी बड़ी से गेला धीरे बोला सुन मकरा साम खेल बकेला मकरा बोला
ଶୁଣୁଛ ଆରେ ଶୁଣି ପାରୁଛ ନା ନାଇଁ ବା ଟିକେ ଶୁଣ ନା ଆରେ ଶୁଭା ଯାଉନି ଆଲୋ ଶୁଣି ପାରୁଛ ନା ନାଇଁ लो ଆଲୋ ଟିକେ ଶୁଣ ଆଲୋ ବଧିର ହେବା ନା କଣ ତାକୁ କିଛି ବି ଶୁଣା ଯାଉନି ଆଲୋ ଶୁଣି ପାରୁଛ ନା ନାଇଁ लो ଆଲେ ଟିକେ ଶୁଣ ନା लो ତମେ କିଏ ତମକୁ ପଚାରୁଛି ତମେ କିଏ ମତେ ପଚାରୁଛ ହଁ ମୁଁ କିଏ ବୋଲି ଆରେ ତମେ ମତେ ପଚାରୁଛ ହଁ ତମେ କିଏ ମଣିଷ ମଣିଷ ବୋଲି କିନ୍ତୁ ଜାଣିଛି ହେଲେ ତମେ ମୋ ସହିତ ଜାଣି ଜାଣି ଶୁଣି ଶୁଣି ଧୋକା ଦେଇଛ ଜାଣି ଜାଣି ଶୁଣି ଶୁଣି ଧୋକା ଦେଇଛି ହଁ ନାଇଁ लो ଆଉ ଧୋକାଟି ହେଇଛି ସତ
ଆଲୋ ହଁ ତମ ସହିତ ମୋର ଧକ୍କାଟି ହେଇଛି ସତ ତାକୁ ମୋର ହୃଦୟ ସହିତ ଗ୍ରହଣ କରୁଛି ହଁ କିନ୍ତୁ ତମର ସହିତ ଯେଉଁ ଧକ୍କାଟି ହେଲା ନା ସେଇଟା ଜାଣି ଜାଣି ହେଇନିଲ ଆଉ ଯେଉଁଟା ହେଲା ନା ସେଇଟା ନା ଅଜାଣତେ ହେଇଗଲା ଜାଣତେ ଅଜାଣତେ ହଁ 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 ଜାଣିଛି ଜାଣିଛି କ'ଣ ଜାଣିଛ ଆଜିକାଲିକା ପୁଅମାନଙ୍କର ଚରିତ୍ର ମୁଁ ଜାଣିଛି ଆଚ୍ଛା ହଁ ଆମ ପୁଅ ପିଲାମାନଙ୍କ ଚରିତ୍ର ଜାଣିଛ କୁହ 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 ମୋ ମଜା ଶୁଣିବା ପାଇଁ ଚାହେଁ ସୁନ୍ଦରୀ ଛୁଆ ଦେଖିଲେ ଆଚ୍ଛା ତାକୁ ମୋର ଦେହର ସ୍ପର୍ଶ ପାଇବା ପାଇଁ ହଁ କେତେ ଯେ ବାହାନା କରନ୍ତି ଆରେ ତମେ ଆମ ପୁରୁଷ ଜାତିକୁ ଅପମାନ କରୁଛ ତମେ ଆମ ପୁଅ ପିଲାମାନଙ୍କୁ ନିନ୍ଦା କରୁଛ ହଁ ଆରେ এই সমগ্র পুরুষ জাতি মান মধ্যে সমস্তে সেমিতি নুহতি হ্যাঁ জনে জনে থাকে অভদ্রামি করতে তাহা বলি তুমি সারা পুরুষ জাতি অপমান করব সারা পুয়া পিলা তুমি নিন্দা করব নাই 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 কেবল তুমি জনে মু অভদ্র নাই মু অভদ্র দেখা যাচ্ছি হ্যাঁ তো আরে এই কলিঙ্গ রাজ্যর মহামন্ত্রী সত্যব্রতଙ୍କ পুত্র চন্দন ଆଉ ଏ ଚନ୍ଦନ এই নারী সমাজ প্রতি তথা এই মা মাউসী ভৌণী মান প্রতি সম্মান দেওয়া শিখিছি আউ জানিছি মধ্যে বুঝিপারছ তো সতরে হ্যাঁ তুমি মন্ত্রী পুଅ চন্দন আউ কোন আধার কার্ড দেখাইবি সত কହୁଛ সতরে তুমি মন্ত্রী পুଅ চন্দন আলো হ্যাঁ মো মন্ত্রী পুଅ চন্দন তামানে তামানে কোন তামানে তুমি মু হ্যাঁ কইল মারা এহে দেখা হবার কিছু সময় হইনি মু তোমার কেতেবেলে হেলিলো এ হ্যাঁ সতরে তুমি না আচ্ছা মারা ओहो कहीं की बुले बैंके बुले बैंके बुले बैंके बुले बैंके कहू कहला देखी जो कथा कहबार के सीधा सीधा कहना कर कहबा सतरे आ कहली मन तुम देखी सुनी जाओ आलो कह ना पीला दिना साथी तुम्हें हरा तमरा हाँ पिलादनरा साथी हाँ नहीं तो भूली गल के तुम कथा चुरा दिलरा भूली गल के तुम कथा चुरा दिलरा एथर तमन मन पड़ जाती बना ए एथर तमन मन पड़ जाती बा कौन लइजा सतर तमन मन पड़नी ई जी मना पड़ुनी एथरा निश्चय मन पड़ जीव अच्छा कहि के तो देख पाइची सती आधी मोहरा मने की नहीं से कथा तुमरा आलो को कथा पाघरा मुकनी अतिली तुम्हें दिला मोबरा मुरा जनदिनी अच्छा मोरा नाम पारी कवितानी नहीं पूजा चंदना जी मधुरा भूलिनी से स्मृति ये मधुरा भूलिनी से स्मृति ये मधुरा
कुह एथर तो मन पड़ जाइथिबो ना किछि किछि मने पड़ुछ आ किछि किछि मने पड़ुन किछि किछि मन पड़ुछ किछि किछि मन पड़ुन कहबी कहला देखि धुली खेल धुली खेला बाली घर बाली घर मिछ मिछ का बाहा घर मिछि मिछि का बाहा घर तम कंढई राजा को मो कंढई रानी तम कंढई रानी को मो कंढई राजा जानछ हम दी जन का मध्य ना कोन हेतिला लो बाहा मदी बाबा बाहा छै हां तम एथिलो कोन मो स्वामी आ मो तम स्त्री अरे ये देखो ना समस्ते सुनो चा ये झियर मोर पुणी बाहा है सच कौन कहला पुणी थर कहला तमे मो स्वामी मो तुम स्वामी मो तम स्त्री आमर 3-4टा पिला छुआ नहीं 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 सेटा होची पिला दिनर कथा पिला दिन ना छुआ जन्म होइनी पिला दिनर छा जन्माबा आमे तो छातिल ना अच्छा हाँ जानछ कह से पिला दिनर बाहागटा को मु सत भाबी मु तमे तमको खाइब सुन तो आलो कह तो से पिला दिनर तमको हाँ भल पाई आसुची क्षमा करी राजा कुमारी पूजा मो तरफ जब कौन त्रुटि हो जाए ताहले आपण मते निज गुण क्षमा देवी ए हाँ मते हाथ जोड़ी एमती कथा कहछ काहे कहीं ना हां आपण होछंती ए कलिंग राज्यर महाराज विक्रम केसरी एकमात्र अलिअल कन्या राजकुमारी पूजा आपण जने राजा झियो आ मु जने मंत्री पुआ सेति पई आपण को हाथ जोड़ी सम्मान देवा हो मोर कर्तव्य ए हाँ तमको से पिला दिन खेल गुड़ मन पड़ुनी कोखेन राजा कुमारी पूजा कहली परा कुह धुली खेल बाली घर मिछ मिछ का बाहा घर मिछि मिछि का बाहा घर तम कंढई राजा को हाँ मो कंढई रानी अच्छा मन पड़ुनी हाँ राजा कुमारी पूजा आपण ठीक कहछंती आमे पिला दिन अनेक खेल खेलिछि धुली खेल बाली घर आपण का कंढई रानी को मो कंढई राजा किंतु राजा कुमारी पूजा हाँ सीटा पिलादनर कथा सीटा छादनर कथा जो समय कथा कि आम देहरे कपड़ा मध्य नथिला से समय कथा आउ ताको भूली जिबा भल राजा कुमारी पूजा सीटा मु भूली पारु नहंती किंतु राजा कुमारी पूजा कुह मु केमिति बामन होई चंद्रमा को हाथ बढ़ेबी कहला देखि ए कुह प्रेम करबा छोट बड़ धनी गरीब पार्थे के सी सब किसी जानी देख मैं तुमको पिला दिन भल पाई आसुची किंतु राजा कुमारी पूजा तुम मना करनी मु प्रेमर महत्वटा कोन जानि लो प्रेम बा करबी केते बेले राजा कुमारी पूजा आपण होछंती आकाशर जन्ह आ महिली सागर र कई हम दिजन के मध्य के भी प्रेम मिलन होई परिबनी राजा कुमारी पूजा काहे की कहिबी कुह आपण सुनिबी सतरे ना सतरे राजा कुमारी पूजा दूर आकाशे जन्मैछि मु परा गोपवन राजा कुमारी पूजा हाथ पाएना कहीं की आओ खोजिब ये मना राजा झिया संगे प्रेम वृथाई सपना सपना दूर आकाश जन्मैछि पर
तुम्हें जन राजा झिया बोली तुमको हाथ जोड़ी सम्मान दे आसी आउ तुम धीरे धीरे मो मुंड पर चढ़ाई चाहछ तुमको भल पाए कौन है भल पाए भल पाउछ ना छेना गुड़टा करछ तुम मते सतरे भल पाउछ हाँ अच्छा कहले देखि पूजा तुम मते केते भल पाउछ भल पाइबा पुणी केते अरे हाँ भल जदि पाउछ तुम निश्चय कहब तुम मते केते भल पाउछ बोली फूल जेमिति भर को भल पाए आ आकाश जेमिति जन्न को भल पाए हाँ आलू जेमिति पियाज को भल पाए गाई जेमिति घास को आउ चीनी जेमिति चापत्ती को ए मो प्रेम सहित आलू प्याज को काहे तुलना करछ अरे हाँ तुम प्रेम ही से पूजा जी तुमरा देखानिया प्रेम मते दरकार नहीं बुझी पाछ तो मु देखानिया प्रेम करूनी अच्छा मु सत सती का प्रेम करछि सत सती का प्रेम करछ हाँ अरे बाप रे ताहले तुम प्रेम केदार गोरुठी मध्य अधिका अधिका लाला मजनुठ मध्य अधिका अरे प्रेमरा पूजारिणी हाँ मो तुमको हाथ जोड़ी अनुरोध करी कहूँ मो पथर दकर मते जीवा पई दिया मु भी तुमको हाथ जोड़ी अनुरोध करछि हाँ तमर सहित अच्छा मते नहीं कि जाओ अरे हे देखो ना ये झिया कहूँ मु पुणी ताकू सांगरे घर को नहीं कि जीवी आपण मैंने समस्ते जानी पारे आजिकल साधारण झील को छुई दिली केते कौन अघटन घटी जाउछि कोर्ट कचेरी पर्यंत कथा चली जाउछि आ ये तो राजा झिया या जब मु हाथ धरी घर को नहीं जीवी ताले आपण मैंने समस्ते जानी पारथिबे मोर अवस्था कौन हम राज दरबार द्वारी प्रहरी समस्त सैन्य सामंत समस्ते मिसी आसी मते दांडर भिकारी सजे देबे आ जदि मु सतरे घर को नहीं गली ये कहब दिन दी दिन कहबनी मासे डेढ़ मास 2 मास 3 मास होला पर कहब ए चंदन तमे तो मते हाथ धरी घर को नहीं आसिला हाँ चंदन तमें तो मते हाथ धरी घर को नहीं आसिल चलना चंदन एथर आम बाहाई पड़ा बाध्य बाध्य अरे हाँ जड़े झील पिला जब हाथ धरी घर को नहीं आसी बाहाबा बाध्य आउ जिते बेले बाहा जी ओह महाराणी का कौन न कह पुणी थे आरंभ करेंगे ए चंदन तमें तो मते हाथ धरी घर को नहीं आसिल आमें तो मत बाहा हेल हाँ चंदन तुम मते हाथ धरी घर को नहीं आसिल बाहा हेल आसना चंदन मु कहली कौन है पूजा तुमर तुम्हें जहाँ जहाँ कहला मुझे करी करी चलिली एथर कौन सी कहते हाँ चंदन तुम मते हाथ धरी घर को नहीं आसिल बाहा हेल आसना चंदन एथर आम दीज मिसी कौन करें मु पचार दीज मिसी कौन करें पूजा सी कहते हाँ चंदन आम दीज मिसी यही समस्त लोक मान भली आम पिला छुआ जन्म करवा कौन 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 कौनटा हम लोग कौनटा हम पिला छुआ जन्म पिला छुआ अरे तम मते बाहा हब आउ पिला छुआ जन्म करब आउ आनिकी मो हाथ में धरई दब मु खाली हलाउथि नहीं अरे मु किए जानिछ तमे न जानी मो सहित घर संसार करबा पई स्वप्न देखुछ ना मु किए जानिछ उजाल महिले आबाल ब्रह्मचारी हनुमान भक्त सदा सर्वदा सकाळे संध्यारे भगवान का नाम निये कौन बोली जानिछ कौन बोली हरे कृष्ण हरे राम हरे कृष्ण हरे राम हरे कृष्ण हरे राम मु भी तमर सहित गले ना अच्छा हरे कृष्ण हरे राम जपीबी तमे जपीबो तमे जपीबो ना मो जपटा भंग करिबो ना भंग करिबी हाँ मु हेजिबी ऋषि विश्वामित्र आउ तमे हेजिबो स्वर्गर अप्सरी उर्वशी खाली ताता थी ताता अले लाज शर्मा बोली किसी अच्छी ना घरे छाड़ दे पड़े आसलो घर छाड़ दी आसी केवल तमरी पाई मो पाई बुझाल कुह अरे
ମୁଁ ତୁମକୁ ହାତ ଯୋଡ଼ି ଅନୁରୋଧ କରି କହୁଥିଲୁ ମୋ ପଥର ଦୋକାନରେ ମୋତେ ଯିବା ପାଇଁ ଦିଅ। ଜମାରୁ ଛାଡ଼ିବିନି। ଛାଡ଼ିବନି? ହଁ। ଆସ ଧର। ଆଲୋ ଏ ପୂଜା ଶୁଣିପାରୁଛ ନା? କୁହ। ପୂଜା ଲୋ ଆଲୋ ଏ ପୂଜା କୁହ ନା। କଥା ପିଲା ଦିନର ସତେ ଧୂଳି ଖେଳ ନିଶା ଗୋତୁଣି ସତେ ବାଲି ଘର କଥା ପିଲା ଦିନର ସତେ ଧୂଳି ଖେଳ ନିଶା ଗୋତୁଣି ସତେ ବାଲି ଘର ରୋହିତର ଲିଖନ ରାଜା ଝିଅ ସଙ୍ଗେ ଏ ପ୍ରେମ ଲୁକାଏ ସପନ ଲୋକ ହସା କହିବି ସିନା ତୁମେ କି ନ ଜାଣ ଦୂର ଆକାଶୀ ଜନ ମୁଁ ପରାଗ ପବନ ହାତ ପାଇନା କାହିଁକି ଆଉ ଖୋଜିବ ଏ ମୋ ମନ ରାଜା ଝିଅ ସଙ୍ଗେ ଏ ପ୍ରେମ ଲୁକାଏ ସପନ ଲୋକ ହସା କହିବି ସିନା ତୁମେ କି ନ ଜାଣ କ'ଣ ହେଲା? ମୁଁ ଜଣେ ଆବାଳ ବ୍ରହ୍ମଚାରୀ ହନୁମାନ ଭକ୍ତ ଆଉ ତମ ମତେ ଜାଣି ଜାଣି ତ ମତେ ଛୁଇଁ ଦେଇଛ ତ ମତେ ସ୍ପର୍ଶ କରିଦେଇଛ। କ'ଣ ହେଲା ଜି? କ'ଣ ହେଲା ଯେ? ହେ ଭଗବାନ କ'ଣ କରିବି କ'ଣ କରିବି କ'ଣ କରିବି କ'ଣ କରିବି କ'ଣ କରିବି କ'ଣ ୟାକୁ କ'ଣ ଆଲୋ ଏ କ'ଣ କରିବି ଏଥର? କ'ଣ କରିବ? କିଛି ବି ବୁଦ୍ଧି ବାଟ ଦେଖାଯାଉନି। କ'ଣ କରିବି କ'ଣ କରିବି କ'ଣ କରିବି କ'ଣ କରିବି କ'ଣ କରିବି ଆଲୋ ହଁ ଦେଖାଗଲା ଜି। ସତରେ? ହଁ କ'ଣ କରିବ? ଆଲୋ ଏ ପୂଜା ଆଲୋ କୁହ। ଦେଖ ଆଗକୁ ହେଉଛି କ'ଣ ହେଲା ତ? ହଉ। ହଁ ପୂଜା ଆଲୋ ଏଇଟା କ'ଣ ଜାଣିଛ? ମା ପବିତ୍ର କାରିଣୀ ଗଙ୍ଗା। ହଁ ଇଏ ହେଉଛନ୍ତି ମା ପବିତ୍ର କାରିଣୀ ଗଙ୍ଗା। ହଁ। ହେ ମା ଗଙ୍ଗା ଆଜି ମୁଁ ତ ଚରଣାର ବିନ୍ଦେ ନତ ମସ୍ତକ ହୋଇ କହୁଛି ମା। ହେ ମା ଗଙ୍ଗା ଆଜି ମୁଁ ତ ଚରଣାର ବିନ୍ଦେ ନତ ମସ୍ତକ ହୋଇ କହୁଛି ମା କି ଆଜି ଜଣେ ଝିଅର ଛାୟାଟି ପଡ଼ି ମୁଁ ଅପବିତ୍ର ହେଇଯାଇଛି। ହେ ମା ଗଙ୍ଗା ମୋତେ ପୂର୍ବ ଭଳି ପବିତ୍ର ପୁରୁଷ କରିଦେ ମା ମୋତେ ପୂର୍ବ ଭଳି ପବିତ୍ର ପୁରୁଷ କରିଦେ। ଓಂ ଅପବିତ୍ର ପବିତ୍ର ବା ସର୍ବବସ୍ତଗତ ପିବା ଯସ୍ମୃତ ପୁଣ୍ଡରିକାକ୍ଷମ ସଭ୍ୟନ୍ତର ଶୁଚି ଏ ବାମ ପଟୁ ଡାହାଣ ପଟୁ ତଳ ପଟୁ ଉପର ପଟୁ ଚତୁଃପାର୍ଶ୍ୱରୁ ହେ ଭଗବାନ ସତରେ ତମେ ଗୋଟେ କେମିତିକା ମଣିଷ? ଲାଞ୍ଜ ଥିଲା ମଣିଷ ହଲେଇବି ହେଇଥିବ ତ ଆଉ। ଆଲୋ ଏ ପୂଜା ମୁଁ ଚାହେଁନି ଯେ ତମ ଭଳି ଝିଅମାନଙ୍କର ଛାୟାଟି ମୋ ଉପରେ ପଡ଼ି ବୋଲି ବୁଝିପାରୁଛ? ସତରେ? ତମ ଛାୟାଟି ମୋ ଉପରେ ପଡ଼ିଥିଲା। ଆଲୋ ପରୀକ୍ଷା ନାଇଁ କହିଲ? ହଁ ସେଇଥିପାଇଁ ନା ପୂଜା ମୁଁ ଗଙ୍ଗାଜଳ ଟିକେ ଛିଞ୍ଚିଦେଲି ଆଉ ଶୁଦ୍ଧ ହେଇଗଲି ଆମ ପୂର୍ବ ଭଳି ପବିତ୍ର ପୁରୁଷ ବୁଝିଲା ତ? ପୁଣି ଥରେ ପବିତ୍ର କରିବି। ପୁଣି ଥରେ ପବିତ୍ର କରିବ? ହଁ। ପୁଣି ଥରେ ଛୁଇଁବ? ଆରେ ଆବାଳ ବ୍ରହ୍ମଚାରୀ ହନୁମାନ ଭକ୍ତ ତମେ ଯେ ମୋତେ ଛୁଇଁବା ପାଇଁ ଚେଷ୍ଟା କରିଛ ସ୍ପର୍ଶ କରିବା ପାଇଁ ଚେଷ୍ଟା କରିଛ ନା
एठू डिया मारबी सीधा पळेबे खलिया भटा पटे बुझी परछ ए कह छाड़सी बाजी गुड़ा कथा हां हां सुन ना कह ना तमे पिला दिन रे हां पाठ पढ़िबा पे चली गल ना एबे फिर जत अच्छा तमरी चेहरा ना हां बहुत सुंदर आ आ तमरी बलिष्ठ चेहरा ना हां किड़ी ए मन लोभा ओहा किड़े मन लोभा अलै हाँ थरे चाखी की देखो ना खट्टा ना मीठा जना पड़िबो ए ए कह अच्छा हां मु तम पाई हां हृदय भीतर किछि लेखिछि कौन लेखिचा भोजा सुनिब कह ताली सुन हसी गिरा कह ए मन कथा को हां हां हृदय र भाषा ए मन कथा को हृदय र भाषा अच्छा थरे तो पढ़ी देख गधाना नहीं रे बाबा बाबा के बंधा मन धन को राजा को सुना को तम पाके बंधा मन भल पाए तुमको हाथ दिया हाथ को भल पाए तुमको हाथ दिया हाथ को हृदय रसदाना तुम्हें मो प्रथम प्रेम धन को राजा को सुना को तुम्हें मो प्रथम प्रेम आसना पूजाई गोलाप फूल गोलाप फूल कौन पाई नहीं आछ तुमको दबा पाई आछि मते दब कोटी खसिबिलो सीटा तो मु जानी जानी ना नहीं अच्छा ताले को अधिकार देबा को संपर्क नहीं देबा से कथा कहलो निजे प्रथम लिया तापर कहिबी नेला पर कहबो हां हो ठीक अछि दिया ताहले निया दिया
তুমি କୁଆଡ଼େ ତମେ ଚିତ୍କାର କର ନା। ସେଥିପାଇଁ ଦୌଡ଼ି ପଳଉଥିଲ? ହଁ। ନାଇଁ ଲ କ'ଣ ହେଇଛି? ବୁଝାଲ ହଁ କଥାରେ ଅଛି ନା ନାହିଁ ବାସନା କାଗଜ ଫୁଲରେ। ହଁ ବୁଝିପାରୁଛ ତ? ହୁଁ ମୁଁ କହିବା ଅର୍ଥ ହେଲା ନାହିଁ ବାସନା କାଗଜ ଫୁଲରେ। ତମେ କାଗଜକୁ ଅନେକ ପ୍ରକାର ଫୁଲ ତୋଳିପାର ଗଢ଼ିପାର ନା କାହିଁକି? ହଁ ପ୍ରକୃତ ଫୁଲର ବାସ୍ନାଟା କାଗଜ ଫୁଲରେ ନଥାଏ। ହୁଁ ସେଥିପାଇଁ ତମେ ମୋତେ ଦେଇଥିବା ଫୁଲଟା କାଗଜ ଫୁଲ ନା ପ୍ରକୃତରେ ଗୋଲାପ ସେଇଟା ଜାଣିବା ପାଇଁ ଯେତେବେଳେ ନାକ ପାଖକୁ ନେଇଯାଇଛି ହଁ ଆଉ ଶୁଙ୍ଘି ଦେଇଛି ବଡ଼ ଛିଙ୍କଟି ଆସିଗଲା। ଛିଙ୍କ ଆସିଲା? ହଁ ମୁଁ ଆଉ କ'ଣ ଭାବୁଥିଲି। ଏଇ କଥା। ହୁଁ ହଉ ଛାଡ଼ ପୂଜା, ହଁ। କହିଲେ କୋଉ ଅଧିକାରରେ ଦେଲ କୋଉ ସମ୍ପର୍କ ନେଇ ଦେଲ ସେ କଥା କହିଲ ନିଜେ କହିବି। କୁହ। ମୁଁ ତମେ ତମକୁ ହଁ କଞ୍ଚା କଞ୍ଚା ଚୋବେଇ ଚୋବେଇ ଖାଇବ। ଶୁଣ ତ ତାହେଲେ କୁହ ତ। ମୁଁ ହଁ ତମକୁ ଆଚ୍ଛା ଭଲ ପାଏ। ମୁଁ ତୁମକୁ ବାରମ୍ବାର କହିସାରିଛି ପୂଜା, ମୁଁ ସେ ପ୍ରେମ ପ୍ରେମ ବିଷୟରେ କିଛି ଜାଣିନି। ଆଉ ତୁମେ ସେ ତୁମ ପ୍ରେମ ଛନ୍ଦରେ ଛନ୍ଦିବା ପାଇଁ ଚେଷ୍ଟା ମଧ୍ୟ କରନି। ଦେଖ ସମୟ ଉଚ୍ଚ ହେବା ପାଇଁ ବସିଲାଣି। ସେପଟେ ମୋ ବାପା ମୋତେ ଅପେକ୍ଷା କରି ବସିଥିବେ। ମୁଁ ଯିବି ମୋରି ରାସ୍ତାରେ। ଏଇ କୁହ। ତମେ ଭାବୁଛ ସେ ପିଲାଦିନର କଥାକୁ ଗୋଟେ ମିଛ ସ୍ୱପ୍ନ ବୋଲି? ମିଛ ସ୍ୱପ୍ନ ସ୍ୱପ୍ନ ହେଇ ରହିଯିବ କି ବାସ୍ତବିକରେ ପରିଣତ ହେବନି। ପୂଜା ବୁଝିପାରୁଛ ନା ତମେ? ମୁଁ ସେଇଟାକୁ ସତ ଭାବିଛି। ସତ ଭାବିଛ? ମନେ ମନେ ଘିଅ ଗୁଡ଼ ଖାଉଥାଅ, ମୋର କଣ୍ଟା ଯିବ। ତମର କଣ୍ଟା ଯିବ? ଦେଖୁଛି ଦେଖୁଛି ତମର କଣ୍ଟା ଯାଉଛି। ଆଚ୍ଛା କୁହ। ତୁମେ ଭାବିପାର ତାକୁ ସ୍ୱପ୍ନ, ମୋ ସଦା ଭାବି ଅଛି ଧନ। ଆଜି ମୋର ସବୁ ସ୍ୱପ୍ନ ହେବ କେବେ ନୁହଁ କେବେ ନୁହଁ କେବେ ନୁହଁ। ଥରେ ଶୁଣ ଏ ଦେହ ତୁମରି ଅଧୀନ। ତୁମେ ମନା କଲେ ଆଜି ଦେବି ଜୀବନ। ପ୍ରେମରେ ଭାସେ ରହି ରହିନା। ତୁମେ ମୋ ପ୍ରଥମ ପ୍ରେମ ଧନକୁ ରାଜାକୁ ସୁନାକୁ। ତୁମେ ମୋ ପ୍ରଥମ ପ୍ରେମ। ଭଲ ପାଏ ତୁମକୁ ହାତ ଦିଆ ହାତକୁ। ଭଲ ପାଏ ତୁମକୁ ହାତ ଦିଆ ହାତକୁ। ତୁମେ ମୋ ହୃଦୟର ସ୍ପନ୍ଦନ। ତୁମେ ମୋ ପ୍ରଥମ ପ୍ରେମ ଧନକୁ ରାଜାକୁ ସୁନାକୁ। ତୁମେ ମୋ ପ୍ରଥମ ପ୍ରେମ। ତମେ କ'ଣ ମୋତେ କଞ୍ଚା କଞ୍ଚା ଚୁବି ଚୁବି ଖାଇଦେବ ନା କ'ଣ ଲ? ନାଇଁ ନାଇଁ ନାଇଁ। ହଁ ତୁମେ କାହିଁକି ମନା କରୁଛ? ଆଚ୍ଛା ତୁମେ ମନା କରିବାରୁ ହଁ ମୁଁ ତମକୁ କ'ଣ ଧରାଧରି ଧରାଧରି ଜାବୁଡ଼ା ଜାବୁଡ଼ି କରୁଛି। ଓ ହେଲେ ୟାକୁ ପ୍ରେମ କୁହାଯାଏ? ହଁ ହଁ ୟାକୁ ହିଁ ତ ଭଲ ପାଇବା କୁହାଯାଏ। ହେ ଭଗବାନ। ଆଲୋ ଏଇ ନାଗେଶ୍ୱରୀ କ'ଣ ହେଲା ଚମ୍ପେଶ୍ୱରୀ ଲ କୁହନା ରାଜେଶ୍ୱରୀ କ'ଣ ହେଲା ମାୟା ମାୟା କ'ଣ ହେଲା ଆଲୋ ଦେଖୁଛ ନା ଲ ହଁ ତମ ଜମାପୁଣି ମୋତେ ଭଲ ପାଉଛନ୍ତି। ଏଇଟା ତ ଭଲ କଥା। ଆଲୋ ହଁ ମୁଁ ଭଲ ପାଇବା ଖରାପ କଥା ବୋଲି କହୁନି ଲ, କିନ୍ତୁ ତମ ଜମା ମୋତେ ଯେଉଁ ପ୍ରକାର ଭଲ ପାଉଛନ୍ତି ସେଇଟା ଭଲ କଥା ନୁହଁ। ଆରେ କୋଉ ପ୍ରକାର ଭଲ ପାଉଛନ୍ତି କି ବା କହିବି କହୁନା
ଏ हाँ ସେ ନା କେତେବେଳେ ତାଙ୍କ ହାତରେ ମୋ ହାତଟାକୁ ମୋଡ଼ି ଦେଉଛନ୍ତି ସତରେ ଆଉ କେତେବେଳେ ତାଙ୍କ ଗୋଡ଼ରେ ମୋ ଗୋଡ଼ଟାକୁ ଛନ୍ଦି ଦେଉଛନ୍ତି ଇମା କେତେବେଳେ ପଛ ପଟୁ ଧରୁଛନ୍ତି ତ କେତେବେଳେ ଆଗ ପଟୁ ଧରୁଛନ୍ତି ଆଉ କେତେବେଳେ ତ ମୁହଁରେ ମୁହଁଟା ଲଗେଇ ଦେଉଛନ୍ତି ସତ କହୁଛ ହଁ ଏଇଟାକୁ ତ ଭଲ ପାଇବା ବୋଲି କହନ୍ତି ୟାକୁ ଭଲ ପାଇବା କୁହାଯାଏ ଓ ପ୍ରେମ ମଧ୍ୟ କହନ୍ତି ମା ୟାକୁ କୁହାଯାଏ ଦରକାର ନାହିଁ ଲୋ ସେ ତମର ଘୋଡ଼ା ପ୍ରେମ ତାହେଲେ ତୁମକୁ କୋଉ ପ୍ରେମ ଦରକାର କହିଲ ଆରେ ମୋତେ କିଛି ବି ଦରକାର ନାହିଁ ତମେ ଖାଲି ଯାଇ କହିଦେବ କଣ କହିବୁ ଯେ ଏ ଯେ ମା ଏ ଯେ ମା ସେ ଜଣେ ପରଦେଶୀ ଚଢ଼େଇ ସେ ଜଣେ ଉଡ଼ନ୍ତା ଚଢ଼େଇ ଆଜି ଏଠି ତ କାଲି ସେଠି ତାଙ୍କୁ ତମେ ପଥରୋଧ କରନି ତାଙ୍କୁ ଯିବା ପାଇଁ ଦିଅ ବାସ୍ ଖାଲି ଏତିକି କହିବ ଧାତରିକା ଏ ସାମାନ୍ୟ କଥା ହଁ ଏ କୁହ ଜାଣିଛ କୁହ ନା এই কথা କହିବାକୁ ତ ହଁ କିଛି ଦେବାକୁ ବି ପଡ଼ିବ କିଛି ଦେବା ପାଇଁ ପଡ଼ିବ ହେଇ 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 ଆଲେ କଣ ତମମାନେ ମୋତେ ଲାଞ୍ଚ ମାଗୁଛ ତାହେଲେ ତମେ ହେଲା ଏଇ ନାଟକର ସୂତ୍ରଧର ଠିକ୍ ବୁଝିଛ ମ ଆଲେ ଏଇନେ କ'ଣ ଅଛି ତମକୁ କଣ୍ଟା ଦେବି କହିଲା ଦେଖି ଦେଖିଲ ଦେଖିବି ତ ଦେଖ ଆଲୋ କିଛି ତ ନାଇଁଲୋ ମୋ ପାଖରେ ଏ ଯେ ମା ରୁହ ଆଲୋ ମୁଁ ତୁମକୁ ଯାହା ଦେବି ତାହା ତମେ ସ୍ୱପ୍ନରେ ସୁଦ୍ଧା ଭାବି ନଥିବ তুমি সাদা কହୁছ ନିଶ୍ଚୟ ଦେବି ଲୋ তাহলে কথাটা দিও না ମୋ ଉପରେ ବିଶ୍ୱାସ ନାହିଁ নাই মা ଧନ୍ୟରେ କଳିଯୁଗର ନାରୀମାନେ আর দাও না ହଁ କଥା ଦେଲି তাহলে ঠিক আছে ଭଲ କି ବୁଝେଇବ ভালো কি বুঝেবো তুমি সেপটকু যাও ମୁଁ ଭାବୁଛି ତାର କିଛି ବି କାଣ୍ଡ ଜ୍ଞାନ ନଥିବ ବୋଲି ଟିକେ ଭଲ କି ବୁଝେଇବ ହେଲା ତ? ସେପଟକୁ ଯାଅ ଜମର ବି ହଉ। ଆସିବନି ହେଲା ଯାଅ ଏ ଯେ ମା ଏପଟେ କାତଲେ ତ ସତରେ ଲୋ ଯେ ମା ଏ ପୁଅଟା କିଏ କି ବା ଦେଖିବାକୁ ତ ବହୁତ ସୁନ୍ଦର ଦେଖାଯାଉଛି ଚନ୍ଦନ ଆରେ କିଏ ଆମ ପିଲାଦିନ ସାଥୀ ଚନ୍ଦନ ଏ ମା ଯିଏ ତା ମାମୁଁ ଘରକୁ ପାଠ ପଢିବା ପାଇଁ ଯାଇଥିଲେ ସେଇ ଆମ ସାଙ୍ଗ ଚନ୍ଦନ ଦେଖ ଲୋ ଦେଖ ଦେଖ ଛୋଟବେଳେ ଯେମିତି ସୁନ୍ଦର ଦେଖାଯାଉଥିଲେ ଏବେ ମଧ୍ୟ ଠିକ୍ ସେମିତି ସୁନ୍ଦର ଦେଖାଯାଉଛନ୍ତି ହେଲେ ଏ ଯେ ମା ସେଇ ମୁହଁ ସେଇ ଆଖି ସେଇ ନାକ ସେଇ ଓଠ ହେଲେ ଯେ ମାଲୋ ଛୋଟବେଳେ ତ ତାକୁ ବହୁତ ଭଲ ପାଉଥିଲ ଏବେ କେ ଦେଖିଲ ଜୀବନଠୁ ବେଶୀ ଭଲ ପାଇଲ ସତ କହୁଛ ଏ ଯେ ମା ଆମେ ତ ଏବେ ବଡ଼ ବଡ଼ ହେଇଗଲୁ ଛୋଟବେଳେ ଯେମିତି ଚାପୁଡ଼ିକି ଧରିଥିଲ ଏବେ ଟିକେ ନା ତମେ ବହୁତ ସୁନ୍ଦର କରି ଚାପୁଡ଼ିକି ଧର ଆମେ ତ ବି ବଡ଼ ବଡ଼ ହେଇଗଲୁ ବହୁତ ମଜା ଲାଗିବ ଲୋ ମଜା ଆସିବ ସତରେ ଛାଡ଼ିବନି ଜମାର ବି ଛାଡ଼ିବନି ଚାପୁଡ଼ିକି ଧରିବ ଏମିତି ଚାପୁଡ଼ିକି ଧରିବ ଯେ ସେ ଆଉ ତୁମ ପାଖରୁ ଖସିକି ଯାଇପାରିବନି ହେଲା ମଜା ଜାବୁଡ଼ିକି ଧର ଚାପିକି ଧର ମୋତେ ଜାବୁଡ଼ିକି ଧର ମଜା ଆସିବ ଏ ଚାଲ ସେ ପୁଣି କହିଲା ମୁଁ ଜାବଡ଼ିକି ଧରି ଦେଲି ଲୋ ଭଲ କଲିଲୋ ଦେଖ ଲୋ ଦେଖ କେମିତି ରାଗୁଛି ଛୋଟବେଳେ ଯେମିତି ରାଗୁଥିଲା ଏବେ ମଧ୍ୟ ସେମିତି ରାଗୁଛି ଲୋ ଭଲ ଆଲୋ କଣ ହେଲା ତମେ ମୋ ପିଲାଦିନର କଥା କେମିତି ଜାଣିଲ କହିଲ ଦେଖି ମନେ ପକାଇକି ଦେଖୁନ ମନେ ପକେଇବି ମନେ ପକେଇବି ମନେ ପକେଇବି ମନେ ପକେଇବି ଆରେ ହଁ ମନେ ପଡ଼ିଗଲା ଯେ ହେଇ ସମସ୍ତେ ଶୁଣନ୍ତୁ ରାଜକୁମାରୀ ପୂଜା ଯେମିତି ମୋ ପିଲାଦିନର ସାଙ୍ଗ ଏ 4 ଜଣ ମାନେ ମଧ୍ୟ ମୋ ପିଲାଦିନର ସାଙ୍ଗମାନେ ଆମେ 6 ଜଣ ଛୋଟ ସମୟର କଥା ପିଲାବେଳର କଥା ଆମେ 6 ଜଣ ଏକାଠି ହେଇ ଖେଲୁଥିଲେ ଏକାଠି ହେଇ ବୁଲୁଥିଲେ ଏକାଠି ହେଇ ଖାଉଥିଲେ ଏକାଠି ହେଇ ବସୁଥିଲେ ନା କ'ଣ କହୁଛ ମନେ ଅଛି ନା ମନେ ତ ଅଛି ଆଲୋ ହଁ ଆମେ ଯେତେବେଳେ ଛୋଟ ଛୋଟ ଥିଲେ ନା ସମସ୍ତେ ଏକାଠି ଖାଉଥିଲେ ଏକାଠି ବସୁଥିଲେ ଏକାଠି ଶୋଉଥିଲେ ସବୁ ନିତ୍ୟକର୍ମ ଏକାଠି କରୁଥିଲେ କିନ୍ତୁ ଗୋଟିଏ କଥା କି କଥା କହୁନ ତମମାନଙ୍କର କାହାର ମନେ ନାହିଁ କହ ଆମେ ଯେତେବେଳେ ଏକାଠି ଖାଉଥିଲେ ଏକାଠି ବସୁଥିଲେ ଏକାଠି ଶୋଉଥିଲେ ଛୋଟ ସମୟର କଥା କାହା ଦେହରେ କପଡ଼ା ନଥିଲା ସମସ୍ତେ ନଙ୍ଗଲା ହେଇ ବୁଲୁଥିଲେ ନାଇଁ ଆରେ ହସିବାର କାରଣ ନାହିଁ ବୁଝିପାରୁଛ ନା এটা ସମସ୍ତଙ୍କ ଜୀବନରେ ଘଟି ଆସିଛି ଆଉ ସମସ୍ତଙ୍କ ଜୀବନରେ ଏମିତି ଘଟୁଥିବ ଶାସ୍ତ୍ର ମଧ୍ୟ କହିଛି ଆସି ଛୁନଙ୍ଗଳା ହୋଇଯିବ ସୌମ୍ୟ ହୋଇ ବୁଝିପାରୁଛ ନା ଆଉ ଯେମିତି ମୋରି ଅଣ୍ଟାକୁ ରାଜକୁମାରୀ ପୂଜା ଧରୁଥିଲି ପୂଜାଙ୍କ ଅଣ୍ଟାକୁ ନାଗେଶ୍ୱରୀ ନାଗେଶ୍ୱରୀ ଅଣ୍ଟାକୁ ଚମ୍ପେଶ୍ୱରୀ ଚମ୍ପେଶ୍ୱରୀ ଅଣ୍ଟାକୁ ରାଜେଶ୍ୱରୀ ରାଜେଶ୍ୱରୀ ଅଣ୍ଟାକୁ ମାୟା କି ଖେଳ ଖେଳିଥିଲେ ମନେ ଅଛି ନା ମାନେ ଅଛି ହଁ କି ଖେଳ ମାନେ ଅଛି ସାରା ଲଗାରି ଖେଳ ଆଲୋ ବୁଝେଇ ଦିଅ ନା ସମୟ ହେଇଯାଉଛି ଆମେ ତ ଆମ ଜିମାକୁ ବୁଝେଇ ଦେଇଛୁ ହେଲେ ଆମ ଜିମା କହିଲା ଯେ ଏତିକି ଟିକେ ବୁଝେଇ ଦେବ
ନହେଲେ ଆମ ଜମା ତୁମ କଥାରେ ବୁଝିଯିବ এই কথা এই কথা আলে এ সহচারী বন্ধু ହଁ সহচারী মান মোর কথা বুঝলো মোর মনর বার্তা সহচারী বন্ধু আলে শুনি পারছ না লো সহচারী মান মোর কথা বুঝলো মোর মনর বার্তা সহচারী মান মোর কথা বুঝলো মোর মনর বার্তা বিরতি করিলে নেবা মতে বিরতি করিলে নেবা মতে বিরতি নাই জানে কিছু বিরতি নাই জানে কিছু অবুঝা হেউছ সখিল সতে মানলো বুঝলো শুনলো যাওলো প্রেম শিক্ষা নেই দিও মতে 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 আলো শুনি পারছ না লো ଶୁଣୁଛୁ ତ আলো সখী মোর কথা মান জপুরে চালি যান জপুরে চালি যান পাগল যাও কর ভাই যাও কর ভাই আলো সখী মোর কথা মান জপুরে চালি যান জপুরে চালি যান পাগলি নেই যাও নে কর ভাই গলি যাও নে কর ভাই এমনি সামুরে চড়িছে কিনি সামুরে চড়িছে এমনি সামুরে চড়িছে কিনি সামুরে চড়িছে খেলা নেই করি ছাড়ো তার মাথা আলো এই সহচারী বন্দি আলো শুনি পারছ না লো ଶୁଣୁଛୁ ତ আলো হেলা নেই করি ই ঝড় তার মতা মানলো বুঝলো শুনলো যাওলো শুনি কথা ঘুরছে মোর মাথা শুনি কথা ঘুরছে মোর মাথা শুনি কথা ঘুরছে মোর মাথা শুনি কথা ঘুরছে মোর মাথা
ଆଲୋ ଏଇ ପୂଜା କୁହ ମୁଁ ତମକୁ ହାତ ଯୋଡ଼ି ଅନୁରୋଧ କରି କହୁଥିଲି ମୋ ପଥର ଦୋକାନ ଆମେ ଯିବା ପାଇଁ ଦିଅ। ତ ମୋତେ ଭଲ ପାଅ ନାଇଁ ହଉ ଠିକ୍ ଅଛି ହଁ ମୁଁ ତମକୁ ବାଧ୍ୟ କରିବିନି ମୁଁ ଫେରି ଯାଉଛି ଫେରି ଯିବା। ହଁ ଆଲୋ ଯା ନା ମୁଁ ତମକୁ କାଖେଇକି ଧରିଛି ନା କୋଳେଇକି ଧରିଛି ଯା। ହଉ ଯାଉଛି ଆଲୋ ଯା। ହେଲେ ମୁଁ ରାଜମହସକୁ ଯାଉନି କୁଆଡ଼େ ଯିବ ଲୋ? ମୁଁ ଯାଉଛି ଈଶ୍ୱର ପାଖକୁ ଈଶ୍ୱର ପାଖକୁ ଯିବ? ହଁ। ଆଲୋ ଏ ପୂଜା ଲୋ ତମେ ଈଶ୍ୱର ପାଖକୁ ନ ଯାଇକି ବୁଢ଼ା ସାଦାକୁ ଧରି ଯାଉନ। ଏ ମୁଁ ଯିବି ତ ଈଶ୍ୱର ପାଖକୁ ତମ ସହ ନାଇଁ ଯାଇ କ'ଣ କହିବା ପୂଜା? ଈଶ୍ୱରକୁ ପଚାରିବି ହଁ ହେ ଈଶ୍ୱର ହେ ଈଶ୍ୱର ଏତେ ସୃଷ୍ଟି ମଧ୍ୟରେ ଆଚ୍ଛା ମାନବ ଜାତି ମଧ୍ୟରେ ହଁ ଛୋଟ ବଡ଼ ଧନୀ ଗରିବ ପାର୍ଥକ୍ୟ ରଖିଲୁ କାହିଁକି? ଆଚ୍ଛା ରଖିଲୁ ତ ରଖିଲୁ ହଁ ହଁ ପ୍ରେମ ବୋଲି ଏକ ଅନୁଭବ ଦେଲୁ କାହିଁକି ବୋଲିକି ପଚାରିବି। ଭଗବାନଙ୍କୁ ପଚାରିବ? ହଁ ଆଉ ଭଗବାନ କ'ଣ ବୋଲି କହିବେ? ଭଗବାନ କହିବେ ହଁ ହେ ମା ପୂଜା ଆଚ୍ଛା ତୁ ଚାଲି ଯା ହଁ ସେ ପୋଖରୀ ପାଖରେ ହଁ ତୋ ଧନ ହଁ ତ ଅପେକ୍ଷାରେ ଅଛି ବୋଲିକି ତଥାସ୍ତି କହିକି ଅନ୍ତର୍ଧାନ ହେଇଯିବେ। ଓ ଆଲୋ ଏ ହଁ ତାହେଲେ ତମର ପୁଣି କିଏ ଧନ ଅଛି? ହଁ ଆଲୋ ଏ ତମର ଯଦି ଧନ ଅଛି ତାହେଲେ ମୋତେ କାହିଁକି ପ୍ରେମ ଭିକ୍ଷା କରିଥିଲ କହିଲେ ଦେଖି ପୂଜା? ମୁଁ ଏମିତି ଥଟା କରୁଥିଲି। ଥଟା କରୁଥିଲ? ହଁ ଆଲୋ ଏ ଏଇଟା ପୁରା ତମ ଝିଅମାନଙ୍କ ପ୍ରକୃତି ଖରାପ। ଜଣକୁ ଭଲ ପାଇବ ଆଉ ଜଣଙ୍କ ସାଙ୍ଗରେ ଯାଇକି ଲୀଳା କରିବ ଆଉ ବସିକି ଏଠି କିଳା ଖାଇବି ମୁଁ। ସେଇଟା ମୁଁ ଜାଣିନି ହଁ ଜାଣିନି। ଆଚ୍ଛା ଗଲା ପରେ କ'ଣ କରିବା ପୂଜା? ଗଲା ପରେ ହଁ ମଦନ ପାଖରେ ଯାଇକି ବସିବି ବସିବ ଦେହକୁ ଦେହ ମିଶେଇବି। ଦେହକୁ ଦେହ ମଧ୍ୟ ମିଶେଇବ। ହଁ ଆଉ ତାପରେ କ'ଣ ହବ ପୂଜା? ଛାତିକୁ ଛାତି ମିଶିବ। ହଁ ଛାତିକୁ ଛାତି ମଧ୍ୟ ମିଶିବ। ଆଉ ତାପରେ କ'ଣ ହବ ପୂଜା? ତାପରେ ହଁ ତାପରେ ଓଠକୁ ଓଠ ମିଶେଇବି। ଓଠକୁ ଓଠ ମଧ୍ୟ ମିଶିବ। ହଁ ଆଉ ତାପରେ କ'ଣ ହବ ପୂଜା? ତାପରେ ହଁ ତାପରେ ଚୁମ୍ବନ। ଏ ମତେ କୋଉ ଅଧିକାର ଚୁମ୍ବନ ଦେଲ? ଭଲ ପାଇବା ଅଧିକାରରେ। ଭଲ ପାଇବା ଅଧିକାରରେ? ହଁ ତ ମତେ ଭଲ ପାଅ? ହଁ କେତେ ଭଲ ପାଅ? ପୂଜା ଲୋ ହଁ ଭଲ ପାଇବା ହେଉଛି ଭଗବାନଙ୍କ ବରଦାନ। ବୁଝିପାରୁଛ ନା? ହଁ ତାକୁ ଯଦି ବର୍ଣ୍ଣନା କରିବ ଅବର୍ଣ୍ଣନୀୟ ଅକଥନୀୟ ଅମାପ ଅସୀମ ପୂଜା। ବୁଝିପାରୁଛ? ମତେ ବିଶ୍ୱାସ ହଉନି ତ ମତେ କେତେ ଭଲ ପାଅ? ପାଖକୁ ଆସ ପୂଜା ଲୋ। ଆରେ ମୁଁ ତୁମ ମସ୍ତକ ଉପରେ ମୋ ହସ୍ତ ରଖି କହୁଛି ପୂଜା 7 ଜନ୍ମ କ'ଣ ଜନ୍ମ ପର୍ଯ୍ୟନ୍ତ ତମ ହସ୍ତ ଛାଡ଼ିବି ଏଥର ବିଶ୍ୱାସ ହେଲା ତ? ଆରେ ମୁଁ ସିନା କହିଗଲି ତମ ଝିଅ ପିଲାମାନଙ୍କର କ'ଣ ମୁଁ କେମିତି ବିଶ୍ୱାସ କରିବି? ପୁଣି ତମେ ରାଜା ଝିଅ ଆଜି ମୁଁ ନହେଲା ନାହିଁ ଆଉ ତମେ କାହା ସହିତ ଚାଲିଗଲେ ମୁଁ କେମିତି କରିବି କହିଲା ଦେଖି? ସେମିତି କାହିଁକି କରିବି ଯେ? ହଁ ସେଇ କଥା ତ। ନାଇଁ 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 ଚନ୍ଦନ ମୋ ରାଣ ଖାଇ କହିଲ ତମ ରାଣ ଖାଇକି କହୁଛି ମତେ ଛାଡ଼ି କୁଆଡ଼େ ଯିବନି ତ? ଯିବିନି। ଠିକ୍ ଅଛି ପୂଜା ଲୋ। ହଁ ତାହେଲେ ହଁ ମିଲନର ତିଥିଟା ଆସିছিল। ଗାଇ ଯିବା। ମୁଁ ଭାବୁଥିଲି ଆଉ କ'ଣ କରିବା ବୋଲି। ଆଜି କିଛି କରିବାନି। କିଛି କରିବାନି ମାନେ ଆଉ କିଏ ବି ହବ? ହବ ନା କିଏ ବି ହବ ଖାଲି এই কথা হও বুঝালো আলো আসিছিল সাথী আজ মিলনর তিথি বুঝালো আসঙ্গে মর প্রেমী জীবা মে মাতি
पूजालो इणो तिणो कथा कहलो मतेलो भुलाओ ना प्रियतमा हसी हसी आज प्रेमरे तोमर करब मते दीवाना इणो तिणो कथा कहलो मतेलो भुलाओ ना प्रियतमा हसी हसी आज प्रेमरे तुमार करब मते दीवाना सिहरण देह जागी कंपी उठे आजी युवक जीवने आज छुई ताती हसी हसी आज गाई जीवा हसी हसी आज गाई जीवा में मिलन आज छिलो जाती आज मिलन कीती आसंगे मोरा तेनी दीवा में माती पूजालो समय हो गला मते जीवा पैक पड़िबो आसंताकाली आसीबो पुणी थरे आसंता काली आसीबी तुमको साक्षात करिया पई ई पुष्प देना को हो ठीक अछि आसो छे पूजा चलो चलो आज मु मो पिला दिन साथी पाई जाइछिलो हेलो ले बोलो ए जे मां चंदन मते कथा दिछंती हेलो से पुणी थरे पवन का आसीबेलो तुम्हें तो पाउछ हां ले बोलो ए जे मां देखो समयटा बेसी गाणी शीघ्र शीघ्र घर को जीवा जीवालो चलो